Hello everyone, good morning, welcome back. Hello guys! तो आज ब्लॉग कहकु जाउची द लाइफ ऑफ ए बीटेक स्टूडेंट गोटे मैंने बीटेक स्टूडेंट लाइफ केमी थाए गोटे दिन केमी जाए सब आज ब्लॉग देखिए सका सका अर्जुन जाऊँ बिकेट खेलो हेलो गाइस तो ये टाइम पड़ा सका साढ़े छटा आ वन संगे गुड मॉर्निंग देख आम हॉस्टल पूरा मॉर्निंग व्यू देखी दिंतु भलसे सो वीडियो रे मु मो पर्सनल कथा मो पर्सनल जिनस सब मुझे शेयर करी आ दिन केमती कटे है हॉस्टल रे केमती जाए क्लासरूम केमती जाए कॉलेज रे केमती जाए सब कथा मुझे शेयर करी सब कथा मजा आसीबो आउ एबे सो टाइम हेलानी फ्रेश फ्रास जा ब्रश करते लाटिन जी सब कम सारी दबा तापर आसी देखा हबा तो बर्तमान टाइम हेलानी ब्रेकफास्ट पे तो ब्रेकफास्ट पे आज आम हम सीझा अंडा दीटा सीझा अंडा अब अंडा पूरा भलसे बॉइल हेलानी पूरा 100% कम्प्लीटली जहाँ आज अंडा फाटेनि कारण पूर्व थरक मोर दि थर अंडा फाटलानी केटले बस सब अंडार पा सब बाहर करदे अंडा फटे खाइब सब रेडी एबे खाली जीव एबे सॉस जीव तापर एटा मसला मो फेवरेट मसला एटा एबे सब अंडा पूरा मसला सहित मिक्स है पूरा सब रेडी एबे लास्ट बाइट हम खाइबार सीएससी स्टूडेंट मानकर मॉर्निंग टा सब बेले लैपटॉप रु एबे लैपटॉप रे घंटे जाए काम चलिबो तापर काम सरला परे वर्कआउट करिबा वर्कआउट कला परे गाधेबा तापर कॉलेज में रेडी हबा टाइम हेलानी मो वर्कआउट पैन सो वर्क टाइम ये सब सरीगला आ कैमेरा आत्य तो थला आत्य हाय मोर आउ से एबे उठला त देह बोल नै क्लास जीव आज जीव जीव हो सो वर्कआउट टाइम पूरा सब सर वर्तमान टाइम हेलानी जीवा गाधे दाढ़ी टी बढ़ी ट्रिम करदे तो अभी रेडी हो कॉलेज जी आज अच्छे आम डायलॉग डिजाइन एंड एनालिसिस एल्गोरिथम सो डायरेक्ट आज ना पड़ो ना अलाउ ना बाहर गले क्लास जाऊ क्लास अरे हे मेन कथा कह कह भूल जाए आज अच्छे आमर इंटरनाल आज तो आम इंटरनाल स्टार्ट हो आज अच्छे मैथ आढ़ चल मुहर एक्सप्रेशन जापार कि मानने प्रिपेरेसन हो कॉलेज रो एंट्री एटा इंटरनल अच्छी आज एक्सपेक्ट कर क्लास आज अधिक पिला थी पिला थी जितन भाई आज इंटरनल अच्छी कौन पढ़ तुम संघर्ष कर क्लास टेस्ट आ कि हाँ भाई सो ये आमर सीएससी डिपार्टमेंट रो एंट्री
ଆଉ ଏଇଟା ଚାଲିଛି ସିଧା ପୁରା ସିଧା ମେନ୍ ରୋଡ଼, ଆଉ ମେନ୍ ରୋଡ଼ ବାଁ ପଟେ ପଡ଼ିବ ଆମକୁ କ୍ଲାସରୁମ୍, ଆଡ଼ିସି ମେନ୍ ରୋଡ଼ ବାଁ ପଟ ଗଳି ହେଉଛି ଏଇଟା। କ୍ଲାସ୍କୁ ଟିକେ ଲେଟ୍ ଟିକେ ହେଇଛି। ଆମ କ୍ଲାସ୍ ଚାଲିଛି ଆଉ ଆଜି ଟିକେ ଲେଟ୍ ହେଇଗଲେ, ଟିକେ 15 ମିନିଟ୍ ଲେଟ୍ ହେଇଗଲା। ଆଉ ଏବେ ଚାଲିଛି କୁଆ, କୁଆ ଯେଉଁଟାକି ସବୁ ଛୁଆଙ୍କର ଫେଭରାଇଟ୍ ସବଜେକ୍ଟ। କ୍ଷୁଦ୍ର ତୋର ହଁ କୁଆ ଯେ ଆସିନି କ'ଣ କ୍ଷୁଦ୍ର ପୁରା ନୋଟ୍ ପୁରା ଦେଖ ଅରେଞ୍ଜ ଲଗେଇ ଦେଖିବା ଥିବେ ଆମ କ୍ଲାସରୁମ୍କୁ, ବଡ଼ ହଲ୍ ଅଛି, ତଥାପି ପିଲା ବି କମ୍ ଅଛନ୍ତି। ଏପଟେ ଗାର୍ଲସ୍ ବସୁଛନ୍ତି, ଏପଟେ ବଏଜ୍, ବଏଜ୍ ପଟେ ଟିକେ ପିଲା କମ୍ ଅଛନ୍ତି। ସେମାନେ ସବୁ ଇଣ୍ଟରନାଲ୍ ଦେବାକୁ ସେକେଣ୍ଡ ହାଫ୍ରେ ଆସିବେ। ଆଉ ମୁଁ ଏବେ ଅଛି ମୋ ସାଙ୍ଗ ଶିଖୁ ସତ ଜାଣିଥିବେ, ପୂର୍ବ ବ୍ଲକ୍ରେ ଥିଲା ଆମର ଚିକେନ୍ କଷା। ଆଉ ନେକ୍ସଟ ଚିକେନ୍ କଷା କ'ଣ ହବ ଏ ବର୍ଷ ଆର ଅଛି ଦେଖୁଛନ୍ତି, ଏସବୁ ଗ୍ୟାଙ୍ଗ ଅଛନ୍ତି, ଏସବୁ ଖାଲି ଆସୁଛନ୍ତି କ୍ଲାସ୍ ପରେ ଟଏଲେଟ୍ ପାଇଁ ଆସୁଛନ୍ତି। ପରମ୍ପରା ଅନୁଶାସନ ଅନୁଶାସନ ହେଉଛି ପାଣି ପିଇବେ, ପ୍ରତିଷ୍ଠା ହେଉଛି ଯିବେ କ୍ୟାଫେକୁ କ'ଣ ଖାଇକି ଆସିବେ, ଅନୁଶାସନ ଯିବୁ ଏବେ କ୍ୟାଫେକୁ। ପ୍ରତି ଗ୍ରେଡ୍ ପରେ ପିଲା ସବୁ ଯିବେ ଟଏଲେଟ୍ ଯିବେ, ତା'ପରେ ପାଣି ପିଇବେ, ତା'ପରେ କ୍ୟାଫେ ଯିବେ। ଏଇଟା ହେଉଛି ବିଟେକ୍ ଷ୍ଟୁଡେଣ୍ଟର ଲାଇଫ। ଏଇଟା ଆମ ସବୁ କାମ ଦାମ ସାରିକି ସବୁ ଆସିଲୁ କ୍ଲାସ୍, ଏବେ କ୍ଲାସ୍ ଚାଲିଛି। ତ ଆମେ ସବୁ ଅଛୁ ଏବେ ଡା ଲାବ୍ରେ, ଆଉ ପାଖରେ ଶିଖୁ ହୋଇଛି ସବୁବେଳେ ରେକର୍ଡ଼ ଆଣିଛି। ମୁଁ ଆଜି ମନେ ପକେଇ ଜାଣିଛି, ଆଜି ଦିନଟା ପୁରା ହାଲିଆ ଲାଗୁଛି, ମାନେ ଆଜି ଦେହ ଭଲ ନାହିଁ। ହଁ ଆମକୁ ଏବେ ଦିଆହେଇଛି ଆସାଇନମେଣ୍ଟ, ସରି ଲ୍ୟାବ୍ ରେକର୍ଡ଼ ହେବ, ଆଉ ପ୍ରାକ୍ଟିକାଲ୍ ବି ଚାଲିଛି ଏଇଠି। କାନୁ ଭାଇ ବି ଲେଖିଛନ୍ତି ଏଇଠି, ଶିଖୁ ଶିଖୁ ସେ ତା'ର ତ କପି ଆଣିଲି ଲେଖିବା କ'ଣ। ତ ଏବେ ଟାଇମ୍ ମିଳେ ଲଞ୍ଚ ଟାଇମ୍, ଆଉ ଆଜି ମୁଁ ଭେଜ୍ ନେଇଛି, ଭାତ ନେଇଗଲେ ଆମର ଏଇ କ୍ୟାଣ୍ଟିନ୍ରେ ଭେଜ୍ର ଯେଉଁ ଗ୍ରେଭି ହେଉଛି ସେଇଟା ଭଲ ଆଜ୍ କମ୍ପେୟାର୍ ଟୁ ନନ୍ଭେଜ୍, ଯେଉଁଟାକି ମାଛ ଆଉ ଅଣ୍ଡା, ତା ଗ୍ରେଭି ଏତେ ଟେଷ୍ଟ ବି ନାହିଁ। କ'ଣ ଲାଗିଲା ଅଣ୍ଡା ଖାଇଲୁ? ଲଞ୍ଚ ଖାଇକି ଆମେ ଏବେ ସବୁ କ୍ଲାସ୍ରେ ଅଛୁ, ଆଉ ଦେଖିପାରିଥିବି ଆମ ଆଡ଼ିସିର ଦେହିପର ଟାଇମ୍ରେ ପୁରା ଦେଖିଦିଅନ୍ତୁ, ଆରାମସେ ଦେଖନ୍ତୁ 1080 କିମ୍ବା 720 ପିରେ ଦେଖନ୍ତୁ, କାରଣ 480 କି 360 ଏତେ ଭଲ ବି ଆସେନି। ଏଇଟା ଦେଖିଥାନ୍ତୁ ଆଉ ଆମେ ଏବେ ଆସିଗଲୁ ବସୁ ଏବେ ଇଣ୍ଟରନାଲ୍ ପାଇଁ, ପାଖରେ ବସୁଛନ୍ତି ଜିତୁନ ଭାଇ, ଆଉ 2 ମିନିଟ୍ ଅଛି ଇଣ୍ଟରନାଲ୍, ଆଉ 2 ମିନିଟ୍ ଅଛି, 2 ମିନିଟ୍ ସବୁକିଛି। ତ ଏକ୍ଜାମ୍ ସାରିକି ଆମେ ସବୁ ଆସିଲୁନୁ ରୁମ୍କୁ, ଆଉ ରୁମ୍କୁ ଆସିକି ଯାଉଛୁ ଆମେ ଟିକେ ଆଉଟିଂ ପାଇଁ। ଆଜି ଏକ୍ଜାମ୍ କ'ଣ ଥିଲା? ବହୁତ ଭଲ ଥିଲା, ଆରିସ ଏକ୍ଜାମ୍ ବହୁତ ଭଲ, ଆରିସ ଏକ୍ଜାମ୍ ବହୁତ ଭଲ। ଏକ୍ଜାମ୍ କେମିତି ଗଲା? ବଢ଼ିଆ ହେଇଛି, ପୁରା ଫାର୍ଷ୍ଟ କ୍ଲାସ୍, ଫାର୍ଷ୍ଟ କ୍ଲାସ୍। ତ ଏବେ ଆସିକି ମୁଁ ରୁମ୍ରେ ପହଞ୍ଚିଲି, ମୁଁ ଯାଇଥିଲି ଆଉଟିଂ ଗୋଟେ କାରଣ ଯୋଗୁଁ ରୁଦ୍ର ସହ ଗୋଟେ କାମ ଯାଇଥିଲି, ସେଇ କାମଟା ହେଇଗଲା। ସୋ ଦେଖିପାରିଥିଲେ ଆଜି ଜାଣିବାର ଥିବ କି ଗୋଟାଏ ବିଟେକ୍ ପିଲାର ଦିନ କେମିତି କଥା, କେବଳ ମୋର ନୁହଁ ବାକି ସମସ୍ତଙ୍କ ବି ଦିନ, ମୁଡ଼ ଭଲ କି ମୁଡ଼ ଖରାପ ବି ଯାଏ। ସୋ ଆଜି ପାଇଁ ଏତିକି, ଆଉ ନେକ୍ସଟ ବ୍ଲଗ୍ରେ ଦେଖା ହେବା, ବାଏ।